ምን ተለቪዝዮን ኤርትርያ ሰላመቼ ዲብ እቀድም፣ እግል እለ ሳዐት ለልዳለ አክባር ቀበት ዐድ ወካርጅ እግል እቀድምኩም ቱ። ሰልፍ አርእስ አክባር። ረኢስ ኢሳያስ አፈወርቂ እግል ሲያሲ ወድ ኬንያ ራይላ ኦዲንጋ እንዴ ትከበተ ሀድገ ምስሉ። ልኡክ ኤርትርያ ዲብ 13 ወዕለ ጋብሆት ባዶብ ህግያ አስመዐ። መሻረከት ሸባብ ዲብ ዐማር ሐርስ እግል ልትአከድ ለረከዘ መሕበር ጎማት ገብአ። ቻይና ወኢራን ዕላቀተን እግል ትተረድ እግል ልክደማ አተፈቀያ። ሕኩመት ሩስያ ቁንሱልየት ፖላንድ እግል ልድበእ ቀራር ሓለፈ። ዩክሬን ዝያድ 30,000 ጣይራት ዐይን እግል ተአስተልም ክምሰልቱ ተሐበረ። ተፋሲል አክባር። ረኢስ ኢሳያስ አፈወርቂ ዮም 6 ዲሰምበር ሐቆ አዝህር በዐል መንበር መፈወድየት እትሓድ አፍሪቅያ እግል ልግበእ ልትጃገር ለሀለ ሲያሲ ወድ ኬንያ ራይላ ኦዲንጋ እንዴ ትከበተ ሀድገ ምስሉ። ለዲብ ቃዐት ደንደን ለገብአ ህድግ እግል አፍሪቅያ አህምየት ሕበር ዲብ ለቡ ቅደይ፣ ጽምዶ እቅትሳድ ወሸራከት መትባዳል ሓለት ጀው፣ መሕለኪት ትጃረት እቅትሳድ፣ ሐዞት ብንየት ተሕትየት ዲብ ዐቦት እቅትሳድ፣ ክምሰልሁመ ናይ ጅዋን ዐር ወቀድየት አምን ለረከዘ ዐለ። ሚስተር ኦዲንጋ እግል ኤሪና እተ ለሀበያ ሐብሬ፣ ሀደፍላ ዲብ ኤርትርያ ለወደያ ናይ ሐቴ አምዕል ዝያረት ዲብ ለትፈናታ ድወል አፍሪቅያ ለከስስ ቅደይ ለሀለ እግሉ አፍካር እግል ረኢስ ኢሳያስ እግል ለሓኬ አግደ ሄኒ፣ ዲብ ወርሕ ፌብራይር ሰነት 2025 ዲብ 38 እጅትማዕ ሜርሐት እትሓድ አፍሪቅያ ለገብእ ሕርያን በዐል መንበር መፈወድየት እትሓድ አፍሪቅያ ሶት ወተእይድ ረኢስ ኢሳያስ አፈወርቂ እግል ልርከብ ክምቱ ሐበረ። ምን ሰነት 2008 እስክ ሰነት 2013 ረኢስ ውዘራእ ኬንያ እንዴ ገብአ ለከድመ ሚስተር ራይላ ኦዲንጋ፣ እትሊ ወቅት በዐል መንበር መፈወድየት እትሓድ አፍሪቅያ እግል ልግበእ ልትጃገር ለሀለ ስምዐት ለቡ ወድ ኬንያ ሲያሲ ቱ። ልኡክ ኤርትርያ ዲብ 13 ወዕለ ጋብሆት ባዶብ ህግያ አስመዐ። ተፋሲሉ ምን መንሱር ዑስማን። ምን ዮም 2 አስክ ዮም 3 ዲሰምበር ዲብ መዲነት ረያድ ስዑድያ ዲብ ለገብእ ህላ 13 ወዕላ ድወል መነዘማት ጋብሆት ባዶብ ሻርክ ለህላ ልኡክ ኤርትርያ፣ ዲብ ርቱብ እጅትማዕ ልጅነት ጌማም ፈዓልየት እትፋቅ ጋብሆት ባዶብ ህግየ አስመዐ። ለልኡክ መርሕ ለህላ ዲብ ውዛረት ሐርስ ምዲር ዓም ቅስም ኤክስቴንሽን ሐርስ አሰይድ ሰመሬ አምለሶም፣ ኤርትርያ ደማር ለሰብብ ባዶብ፣ ሽላሕ ትርበት ወጀሐር ዲብ ጋብሆት ትወድዩ ለህሌት ስትራቴጅያይ በራምጅ ለባ መትሰባል እብ ተፍሲር ቀደመ። አሰይድ ሰመሬ ለመባደራት ጠወሮት አብሳራት ስታቲብ ወእብ ሰፍራ ለተለ መሻክል እግል አርሀዮት፣ አውሰዖት በራምጅ ሕፍዘት ማይ፣ አተረዶት በራምጅ ሕፍዘት ትርበት ወማይ ወሸትል፣ አተረዶት ከደማት ሚትዮሮሎጂ፣ ጠወሮት መቅደረት አዳም ወቅድሮታት ክምሰልሁመ አደቀቦት መሻረከት ሸዐብ ወኩሎም መሽተርከት ዐማር ለከምከማ ክምቱ ሐበረ። ሐዞት አትበገሶት መሻርዕ ንዝም እዳረት ብቆት ጠቢዐት ዲብ ኩለ አቃሊም ዐድነ እንደ አሸረ ህዬ፣ ኤረትርያ ሽላሕ ትርበት እግል ትክረዕ ወእግል ትካርር ወትሻርዕ ለእቴቱ ገለድ ኖስ መጥመጦር አህዳፍ እድንያ ዐማር ዳይም ሰኒ ሸቀ ዲቡ ክም ህሌት ሸርሐ። ዲብ ደንጎበ አሰይድ ሰመረ፣ ሕኩመት ኤረትርያ ናይ መደት ረያም ወሐጫር በራምጅ ጋብሆት ባዶብ እንደ አፍገረት፣ ዐማር ተመር ዲብ ጋድሞታት በሐር ወዲብ ድዋሩ ለልትረከብ አካናት እብ ነሻጥ ከድም ዲቡ ክም ህሌት ወደሐ። ለዲብ ጋብሆት መሻክል ጀሐር እንደ ረከዘ ገብእ ለህለ ወዕላ ልኡክ ኤረትርያ፣ ዲብ እጅትማዕ ዓም ናይለ ውዕል፣ እጅትማዓት ልጅነት ጌማም ፈዓልየት ውዕል ጋብሆት ባዶብ፣ እጅትማዓት ልጅነት ዕሉም ወቴክኖሎጂ ክምሰልሁመ፣ ዲብ ምህም ላቱ እጅትማዓት ወህድግ እብ ነሻጥ ትሻርክ ክም ህሌት፣ ዕላቃት ዓም ውዛረት ዓፍየት ሐበረ። ለትመሳኔት መሻረከት ሸባብ ዲብ ዐማር ሐርስ እግል ልትአከድ ለረከዘ መሕበር ጎማት ዲብ አስመረ ገብአ። ፈርዕ መሕበር ወጠን ሸባብ ወደረሰ ኤረትርያ እብ መዓወነት ፈርዕ ሐርስ ለነዘመዩ፣ ለትመሳኔት መሻረከት ሸባብ ዲብ ዐማር ሐርስ እግል ልትአከድ ለአመመ መሕበር ጎማት ዮም 5 ዲሰምበር ዲብ አስመረ ገብአ። ለበርናምጅ ክፋል ናይለ እብ ደረጀት ውዛረት ሐርስ ለተኤተነ፣ ምን ሰነት 2024 እስክ ሰነት 2028 ለልትመደድ ናይ ሐምስ ሰነት ስታቲብ እግል ልትሐቀቅ ገብእ ለሀለ ጅህድ እግል ወቀሎት ዶር ሸባብ ለአመማቱ። ዲብላ እብ ደረጀት ሙዲርየት ጎዳይፍ ለትነዘመ መሕበር ጎማት ዲብ ሕፍዘት ማይ ወትርበት ክምሰልሁመ ዐማር ብቅል፣ ርዝቅ ሐይዋናት ወሰዐር ርኩብ ለሀላ ትጃረት እብ መጆብ መሻረከት ሸባብ ለሸርሕ እግል ህድግ ለገብእ ክቱብ ትቀደመ። መስኡል ፈርዕ መሕበር ወጠን ሸባብ ወደረሰ ኤረትርያ አቅሊም ምግብ አሰይድ ሳምሶም ክፍሌ እተ ለአስመዐያ ከሊመት፣ ሸባብ እበ ህሌት እግሎም መቅደረት ዲብ ዐማር ሐርስ ወዐቦት እጅትማዕየት ወእቅትሳድ ለወዱ ወራታት ቀሊል ክምሰል ኢኮን፣ ለመሕበር ጎማት ሴዳይ ፍገሪት ክምሰል ልትረከብ ምኑ አተንበሃ። ወኪል ቅስም ሐርስ ወአርደት ሰይድ አብርሃም አርአያ እብ ጀህቱ፣ ዶር ሸባብ ዲብ ዐውቴ ደማን ቅዛእ ለበ እሙነት እግል ኩሉ ዲብ ኩሉ ለልብል ሀደፍ ምህም ክምሰልቱ እንዴ ሐበረ፣ ምስል መመቅርሐይት ጀሀት እት ለመሕብር እግል ልክደም ለአመመ ክምቱ ሐበረ። ሙዲርየት ጎዳይፍ አሰይድ አትብለጽ ተወልደ እብ ተረታ፣ እት ሰነት 2021 ለትበገሰት ፊራሮ ገማል ለተአትናይት ፍገሪት ክምሰል ትረከበት ምነ እንዴ ሐበረት፣ ዶር ወመሻረከት ሸባባት ዲብ ኩሉ በርናምጃት ዐማር እግል ልትወቀል ለአትናያት እግል ልግባእ ትፋኔት። ወጠንያይ መሕበር ምሔርበት ምስኩናም ሐርብ፣ ምስኩናም ምራዶም ለለሀድጎ ዲቡ መራሕል እንዳ ከልቃ፣ መቅደረቶም እግል ትተረድ ጅህድ ወደ ክምሰል ሀላ፣ መስኡል ቅስም መትነዛም ወሐብረ አሰይድ መሐመድ ኑር እድሪስ ሐበረ። ዲብ ዐሰብ ምስል አንፋር መሕበር እተ ለወደዩ ህድግ አሰይድ መሐመድ ኑር፣ መትነዛም ዲብላ አመምካሁ ሀደፍ ለተአበጽሕ ሒለት ክምቱ እንዳ አሸረ፣ ምስኩናም ዲብ መሕበር እንዳ ትከምከመው፣ መትነፈዐት ናይላ ልትረከብ አብካት እግል ልግብኦ አትፋቀደ። እብ ምስክነ ለመጽእ መሻክል እግል ልቅለል፣ መሕበር እግል አንፋሩ እበ ህሌት እግሉ መቅደረት ከደማት ወሰዳይት ለሀይብ ክምሰል ጸንሐ እንዴ ሐበረ ህዬ፣ እሊ እግል ልትዐወት መትመዳዱ እንዴ አውሰዐ ወመቅደረት እቅትሳድ ለመሕበር ለወቅል መጃላት እንዴ አሌለ ከድም ክም ሀላ ወደሐ። አሰይድ መሐመድ ኑር ዲብ ደንጎባ መናበረት ምስኩናም እግል ትስነ፣ ሕፍዝ ለገብእ እቱ መሻርዕ እግል ልትሸቄ ወሰለፍየት ሕድት እት ክላ እግል ትብጻሕ፣ ምን አግዳ በርናምጅ መሕበር ክምቱ እንዴ ሸርሐ፣ ምስኩናም እብ መጃምዕ እንዴ ትነዘመው፣ ዲብ ድዋሮም ለነፈዖም ሽቅል እንዴ አሌለው እግል ልክደሞ ትፋና። መሻርከት እብ ጀህቶም፣ ዲብለ አቅሊም ለዐለት መአሰሰት አጥራፍ ስናዐት ወራታት ለተአላይለ እቡ መጃል እግል ልትከለቅ፣ ዔማት እተይ ለተአደምን እቡ ድራሰት እግል ልትሀየብ ክምሰሉመ፣ እብ ሐዲስ መትነዛም ፈርዕ እግል ልግበእ ለልብል ረአይ ቀደመው። ዲብ ሙዲርየት ድባርዋ ምን ዐዲ ገረድ አስክ ዐዲ ሐርቦ ለተአተ ጽርግያ ረድምየት እብ ሰዳይት ማሽነሪ ትትጸረግ ህሌት። ዲብ ሙዲርየት ድባርዋ ምን ዐዲ ገረድ አስክ ዐዲ ሐርቦ ለተአተ ጽርግያ ረድምየት እብ ሰዳይት ማሽነሪ ትትጸረግ ክምሰል ህሌት፣ ለምን 21 ኖቨምበር ናይ እለ ሰነት ጎና እንደ አንበተ ገብእ ለህላ ወራት ካርበት ለዐለት ገበይ እንደ ሰኔት መሕገዝ መዋሰላት እግል ተአርሄ ለአመማቱ። እሊ ክእነ ዲብ እንቱ፣ ሸዐብ ዲብ ዐዲ ሐርቦ እግለ ሽቁል ፍሩራም ለህለው አንፋር መሽሩዕ ስስ ናይ ዐዲ ሀሎ፣ እት ዮም 5 ዲሰምበር ሕራብ ወደ እግሎም። ለመቅርሐ ሽቁል መሽሩዕ ስስ ዐዲ ሀሎ አሰይድ ቴድሮስ ገብረየሱስ፣ ሸዐብ እበ ለወደየ እግሎም ሰዳይት ሐቆለ ሐመደ፣ እግል ደማነት ለከጥ መታብዐት እግል ትግበእ ትፋነ። ሙዲር ሙዲርየት ድባርዋ አሰይድ ፍረወንጌል ተክለሃይማኖት የኔ፣ ደገጊት ከደማት እጅትማዕየት እግል ልርከባ ገብእ ለሀላ ወቀይ እንደ ሐመደ፣ ሸዐብ እግላ ዲበ ሽቁል ክስአም ለህለው ጀሃት እግል አትናይት ለነስአየ መባደረት ለተሐብን ክምተ ሸርሐ። ዲብ ደንጎባ ዶር ሰኒ ለአግደው ሸሃደት ተሀየበቶም። ፈርዕ መሕበር ምስኩናም ዐቦት ገሮብ ወዐቅል እቅሊም ቅብለት በሐር ቀያሕ ምስል መክተብ ዐመል ወመንገፎ እጅትማዕየት እዳረት ሙዲርየት አፍዐበት እንደ ተዓወነ፣ ፈሀም ሙጅተማዕ እግል ልዕቤ ወዲብ መሕበር እግል ከምከሞቱ ለአመማ ናይ አትፋዝዖት መሓደራት ወዳ። ዲብላ ምን ዮም 27 እስክ 30 ኖቨምበር ዲብ እዳረት ደዋይሕ አፍዐበት፣ ቃምጬዋ፣ ናሮ አንስ ወክብክብ እግል ዋልዴን ወደረሰ ለተሀየበ መሓደራት ዓም ምስክነ ዐቦት ገሮብ ወዐቅል ፈርግ ወመትሸባህ አሻይር ኦቲዝም ወዳውን ሲንድሮም ሄኒ እብ ፍንቱይ ክምሰልሁመ፣ ዓኢላት ዲብ ገበይ ጽብጠት ወራዐዮት አጀኒቶም እግል ልተብዖ ለወጅብ አብሳር ተውዴሕ ቀደመ። መስኡል ለፈረዕ አሰይድ አማኑኤል አድሐኖም፣ ለሀደፍ ምስክነ ዐቦት ገሮብ ወዐቅል ለቦም አጀኒት ዲብ ዐግሎ ተዕሊም እግል ልትሓበሮ አርድየት እግል ልጥፋሕ ክምሰልሁመ፣ እግል ሰዳይት ወመታብዐት ዓፍየቶም ምህም ክምቱ እንደ ሐበራ፣ መናፈዐት ወሐዞት መትከምካም ዲብ መሕበር ፈሰራ። እሊ ክእነ ዲብ እንቱ፣ ዲብ መዲነት አፍዐበት ሐድ 30 ምስኩናም ደረሰ እንደ ትከበተት ተአደርስ ለህሌት መድረሰት ሰዳይት አላት ምህሮ እግል ትግበእ እግላ ዲብ ውፋቅ ክምሰል ትበጽሐ ተአመረ። ሐይሳም ወሐይሳት መተቅብለትና ለአስክ ለታብዐኩም አክባር ቀበት ዐድ ቱ፣ ዲብ አክባር ካርጅ እግል ንትዐዴ። ቻይና ወኢራን ዕላቀተን ዲብ ኩሉ ጀዋንብ እግል ትተረድ እግል ልክደማ አተፈቀያ። ውቁላም ሰብ መዝ ክልኢተን ለደውለት እት ዮም 5 ዲሰምበር ዲበ መዲነት ቤጂንግ እተ ለወደው ህድግ ድወሎም ናይ እቅትሳድ ዕላቀተን እብ ዓመት መባደለት ትጃረት ህዬ እብ ፍንቱይ እግል ለወሰዓ ክምቱ አትአመረው። ለድወል ለናይ አምን ዕላቀተን እግል ለጠውረ ክምሰልቱ እንዴ ሐበረያ፣ ዲብ አድመኖት አምን ለመንጠቀት ክምሰል ከድማመ ወደሐያ። ለሰብ መዝ እብ ተውሳክ ዲብ ኢራን እብ አሜሪካ ጋብእ ለሀላ መንዕ በይን ወለአጀሪ ለሀላ መሻክል እበ ከስስ ክምሰል ሀድገው ተሐበራ። እት ፍንጌ ኢራን ወአሜሪካ ክሉቅ ለሀላ ፈርግ እብ ህድግ እግል ልትባላሕ ክምሰል ወጅብ ለተሐብር ቻይና፣ ለመንዕ በይን እግል ልትረፈዕ ትትሐሰብ ህሌት። ሕኩመት ሩስያ ዲብ መዲነት ሴንት ፒትስበርግ ለህሌት ቁንስልየት ፖላንድ እግል ትደበእ ቀራር ሓለፈት። ለቀራር በሊስ ናይለ ሕኩመት ፖላንድ ቀደም ክልኤ ወርሕ ዲብ ቁንስልየት ደውለታ ለነስአታ ምስዳር ክምቱ ውዛረት ካርጅየት ሩስያ ሐበረት። ሕኩመት ፖላንድ ዲብ መዲነት ባዝናን ለህሌት ቁንስልየት ሩስያ እግል ትትደበእ ወሸቃለሃ እግል ልፍገሮ እተ ለሐልፈ ወርሕ ኦክቶበር ቀራር ክምሰል ሓለፈት ልትዘከር። እብ አሳስ ሐብሬ ውዛረት ካርጅየት ሩስያ፣ ቁንስልየት ፖላንድ ምን ሰልፍ ወርሕ ናይ ሰነት 2025 እግል ትትደበእ ወአንፋራ ምነ ደውለት እግል ልፍገሮ ክምሰልቶም ሸርሐ። ሕኩመት ሩስያ ዲብ ደውለታ እግል ልትነሰእ ለቀድር ምስዳር በሊስ እግል ተሀብ ክምቱ ሐዘረት። ፖላንድ እብ ፍንቱይ ሐቆ መትአንባት ሐርብ ዩክሬን ዲብ ደውለታ ለትነስኡ ምስዳራት ክምሰል አትደቀበቱ ሕኩመት ሩስያ ሸክወተ ትቀድም። ምስል ቤላሩስ ወሩስያ ምን ቅሩብ ለትትሓደድ ዕዱ ኔቶ ላታ ፖላንድ ዲብ አርዳ ጄሽ ሕልፍ ክምሰል ህለው ልትአመር። ጄሻ ዩክሬን 30,000 ጣይራት ዓይን ትሰለመት። ጄሻ እተ ለመጽእ ሰነት ሐዳስ ዝያድ 30,000 ጣይራት ዓይን እግል ለአስተልም ክምሰልቱ ውዛረት ድፋዕ ዩክሬን ሕብርት ህሌት። ለበዝሐ ምን ለጣይራት ምን ድወል ምሽተርከት ለተርፈያ ሄኒ፣ እት ከበት ዐዳ ለህለያ ሸሪካት ምነን ለፈርያ ክምተን ለውዛረት ሐበረት። ለጥውራት ጣይራት ዲብ መሳፈት ረያም ለህላ አህዳፍ እግል ልዝበጠ መቅደረት ውቅል ክምሰል በንመ ተሐበራ። ድወል ምውዳቅ ጸሓይ እግል ዩክሬን ለወደያ ሰዳይት ዐስከርየት እብ ፍንቱይ ሰነት 2024 እብ ጅንስ ወብዝሐ ክምሰል ወቀለያሁ ልትአመር። ሜርሐት ኔቶ ላተን፣ ለሜርሓይት ኔቶ ላተ አሜሪካ፣ እተ ለሐልፈ መደት ቅሩብ ናይ መሳፈት ረያም ሚሳይል ክምሰልሁመ እግል መንዕ ለወዴ መፈጅራይ አስክ ዩክሬን ክምሰል ነድአት ለልትዘከር ዲብ ገብእ፣ ለምስዳር እግል ለሐርብ ዝያድ ክምሰል ኬልመዩ ናይ ቅሩብ መተቅብለት ዲብ ለሐብሮ ጻንሓም ቶም። ዩክሬን እበ ምን አሜሪካ ለረክበቱ ሚሳይል እት ቀበት አራዲ ሩስያ ለሀላ መዐሳክራት ሐቆ ለሀጅመት፣ ሩስያ ምን ሸፋገት ክርን ወለዐል ለልትፌተት ክሩዝ ሚሳይል እቡ ክምሰል ሀጅመተ ልትዘከር። ከግድም ሓይሳም ወሓይሳት መተቅብለትና፣ እግል ለሰዓት ለለዳለ አክባር ቀበት ዐድ ወካርጅ ዲብላ ትማም ህሌና፣ መታብዐትኩም ዲብ ሐምድ አርእስ አክባር እንደ ቀረእኮ እግል እሳረሕ ምንኩም። ረኢስ ኢሳያስ አፈወርቂ እግል ሲያስወት ኬንያ ራይላ ኦዲንጋ እንደ ትከበተ ሀድገ ምስሉም። ልኡክ ኤርትርያ ዲብ 16 ወዕላ ጋብሆት ባዶብ ህግያ አስምዐ። መሻረከት ሸባብ ዲብ ዐማር ሐርስ እግል ልትአከድ ለረከዘ መሕበር ጎማት ገብአ። ቻይና ወኢራን ዕላቀተን እግል ትተረድ እግል ልክደማ አተፈቀያ። ሕኩመት ሩስያ ቁንስልየት ፖላንድ እግል ልትደበእ ቀራር ሓለፈት። ዩክሬን ዝያድ 30,000 ጣኢራት ዓይን እግል ተአስተልም ክምቱ ሐበረት። ደሐን አምስ።